ကျွန်တော်တို့အမေရိကန်မှာနေတဲ့ခါမှာတခုတရိယာဘာလဲဆိုတော့သူများတဲ့ခါမှာနေရတယ်သူများရဲ့တိုင်းတစ်ပါးတဲ့အောက်မှာကျွန်တော်နေရတယ်သူများတွေမလုပ်ချင်တဲ့ဟာကိုကျွန်တော်လုပ်ရတယ်ကျွန်တော်တို့မှာအခက်အခဲမျိုးမျိုးရွေးဆိုင်ရတယ်စကားပြောရင်စကားဖြစ်ဖြစ်နဲ့ ကျွန်တော်ရဲ့ကာချေလို့ခေါ်တယ်နော်ကျွန်တော်ရဲ့ထုံးစံလာနေထိုင်လေးကိုကုန်းလုံးကတော်တော်လေးကိုအပြောင်းလဲနေအကွာဟုတ်ရှိတဲ့ခါမှာကျွန်တော်တော်လေးအကြက်စလို့တော်တော်လေးကိုအဲ့ဒီဟာကိုတိုးဝင်ပြီးတော့သူနဲ့တပြေးညီပြေးရတာလွှဲပါဦးခက်ခက်ရှိတယ်အဲ့တော့ဒီကျွန်တော်ခုရွေးတဲ့ဂျက်ဘက်ကလေးဟာယေရှာယဖခင်ကိုယုံကြည်ပါတယ်ဖခင်ကိုယုံကြည်ပြီးတော့အားပို့လို့နေပါတယ်ဆိုတော့ ဖျားခင်ရွေးချယ်ခြင်းခံရတဲ့ယူဒာဘုရားခင်ရဲ့ရွေးချယ်ခြင်းခံရတဲ့သူများဒီသူများတင်ကမှာသူ့ဘန်းနေတဲ့သွားတယ်ဒီအဗီဒီယိုသူများတင်ကမှာသူများခေကန်တေးအိမ်မှာဒီရဲ့ဝင်းချင်တဲ့ကျွန်တော်တို့ကတူအောင်လို့နေတယ်သူများရဲ့ပဝင်ချင်ကိုကြည့်ပြီးတော့မှခြားချင်တွေကိုကြည့်ပြီးတော့မှအားကြမ်းပြီးဒီလိုခက်ခဲချင်တဲ့မျိုးမှာရေးထားတဲ့ဂျပန်ကိုပြတော့ကျွန်တော်တို့ဒီနေ့ဒီခေတ်ကိ ဒီချင်းတွေကိုခေါ်အားပေးဖို့ဘယ်လိုဒီလိုမျိုးချင်ဒီမှာဒီချပ်ကတော့ကျွန်တော်တရားကျွန်တော်လေးဟောခဲ့ပါတယ်ကျွန်တော်ချားပြန်ပါလေတရားကိုကျွန်တော်ဟောတယ်ဘာလို့လဲဆိုရှင်မြန်မာပြည်မှာလာတော့ဒီကိုမြန်မာအမေရိကန်မနေမနေတဲ့ခါတရားကခေါ်အားဖြစ်တော့ကျွန်တော်ပြောလဲခေါ်အားဖြစ်တော့ဒီမှာရှိတဲ့ဒီကိုမြန်လဲခေါ်အားရမယ်လို့ကျွန်တော်တရားယူပါဟိရှာယနဂါဒီဂျန်လေးဇာခန်ဒီလေးဇာ เนี่ยนะสนามคนนี้กันนะเนาะนะสักคนนี้กันตรงเส้นนะมาติดที่เฮชัยนาการิจังคาดีเลเซอร์เนี่ยนะสักคนนี้กันนี่ตรงเส้นติดที่ฉะนั้นเนี่ยที่เนี่ยแต่จังเนี่ยแต่ที่เอาไว้ปูซังอ่ะโอ้ท็อปิกัลสตัดดี้ลูกคอร์เรกาวเซนเป้บิโรมาโอ้ฮอร์รับอยู่ฮุบฉะนั้นตัวจังนะครับผมนะจังซาโกแต่ไปลงโอ้ฉะนั้นก็บาก ဘာဒီပိုင်းကဘာကိုပြောနေတာလဲเนาะចန်းစာအတိုင်းပဲကျွန်တော်ကြည့်ပြီးတော့မှာတပိုင်းချင်းတပိုင်းချင်းကိုကျွန်တော်အတိတ်ပဲဖွင့်ပြီးတော့သွားတယ်ဝိညာဉ်အတွက်အတိတ်ပဲဖွင့်ပြီးတော့သွားတယ်ဘာကျွန်တော်ចန်းစာအုပ်ရှိတော့ចန်းစာအုပ်လို့ကြည့်အဲ့ဒီမှာပါတဲ့အတိုင်းပဲကျွန်တော်သွားတယ်အဲ့မှာပြောရတဲ့အတိုင်းကျွန်တော်သွားတယ်တော့ចန်းစာကိုကျွန်တော်တခါလေးဟိုကုတ်တဘောအတိုင်းပဲပြောကြတာမျိုးဟ
ya chasa wu tuk naga taru ye dwee ko no taru luji ne dwee ko wu chasa ka ni bro tokka bide pung sa kare to tak siya kao tak siya kao ni no jini umma pyo me sui umma pyo me sui di gei no gei lu pyo wa dila no gei lu pyo wa dila chao chua tura bi dhala jama chao di shio diya ka mane ye suwe dhubo mene kare tingi ne shio re kato chansa bu kare tong ne chansa ma lu pyo ne de swa pyo ne chansa pyo re hao pyo re jayi na mo mene chansa pyo re hao kare bi ro tura bi ka tokan bi de yu ro pyo re pa yu tru re mana le shi ma ro bi chua tambe mane mane suwa chansa bu tru ye สึกแกมาชื่อเนี่ยตรุ่ยเนี่ยตะโบราตรุ่ยเนี่ยอมีกูจ้างสายเนี่ยมีบ่เนาะตรุ่ยอมีกูจ้างสายก็นี่ดอกกะมีบ่ด้วยกูจ้างสายบ่ตรุ่ยจ้างสายก็ถ้าเป็นตรุ่ยนี่แหละชื่อเนี่ยมาจ้างสายจ้างสายเนี่ยชื่ออ่ะอ๋อสึกสายเนี่ยก็เนี่ยไอ้ชื่อเป็นงานสายชื่อจ้างสายจ้างสายนี่ก็นี่จะมาเป็นเสียงเอาไปดอกกะชื่อเนี่ยเนี่ยจ้องนะตัวที่ที่นี่มาสึกเนี่ยอเปิลบ่มีโอ ပြည့်ပြည့်မြတ်မှာအောက်ဝိသရီဆိုအဲ့ဒီဟာကကျန်းစာနှုတ်ပတ်နဲ့မွေ့လျော်ယူမွေ့လျော်နဲ့နှုတ်ပတ်တော်ကိုကတ်မဲ့ဖတ်သလိုရုပ်ရှင်ကြည့်သလိုနော်ကိုရီးယားကကြည့်သလိုမျိုးဟုတ်လားအဲကိုရီးယားကကြည့်လို့ရှင်လာမလို့ရှင်တဲ့ကြည့်နေတယ်ဘယ်မှာလာမလို့ရှင်တဲ့ဆက်စပ်ရအောင်ကြည့်လို့ရှင်ဒီမှာမွေ့လျော်ရော
짜서 홀카가 표치지 비로 마 아니 무일리오래 치니가니 똑바로 그저런 롱다래 마 투입이로 마 니냐가 비야 신진이로 비로 하가다 와타타마 아니 똑바로 자이 아타시고와 가미 짜서 예지 짜서 띠고 예지 꼬뛰 거래 어? 꼬예 아니 예제 비야이예 똑바로 가 바벼도 가미 저런 변지야 짜서 어? 오케이 교사비로 마 나래요 롱룸에 오 야구미요 세컨디베리사 오 야구미요 딘도아도 나고 타와피아 띠가마무 매장 뼈들이 민도아도 나고 피아니가 띠가무로 피아니야 미 뭐가 미도아 미에치지고 피아니가 미도아 바구 뼈들이 오이디라미요 띠무고 띠피아니 마도마무 매장 수야들이 저런에치지고 피아니가 유사교 어? 바로 이거 비워야 돼. 피아니 이거 바로 소가 떼야 돼. 이 피아니 맞아 물 비웠어. 타우라 피아니 시비에 이거 바로 피아니 피자 물어가. 네 지수네랑 반세다 물어 시 피자 물어가. 뭐라 무지 비만 무지 무시. 생이 뭐 그런 거 년이 피서 무자 물어가. 대니 뭐 이거 짜고 들어. 초 피아니 뭐로 들어와 좋아하고 비로 무이. 누안에도 들어와 소들이 피서 넣고 비로 무이. 루비로디 모위 빈마니도 여기 루비로디 레 팀이 내 자리 타우라 비하고 묘행도 들어보가 아비 자리 슈일린다 슈일리죠 오케이도 이미 어떤거 어떻게 비 자리 피도는 빈마 피도는 다 아 뭐야죠 뭐야죠 디니 디파이만 마주 레스보시 이어서는 또 신나게 세컨에 가로 아, 유리가 비하는 게 소리 같아. 독하면이 가만 유리가 비하는 게 너무 많이네. 꾸러 저러고 미는 거. 꾸러 저러고 바로 저러고 바로 애들 너무 많아네. 어? 저러고 한가위씨 성관에 묘미 성관에 묘다가 꾸러 바로 저러고 애들 너무 많아. 묘다 성관에 저마고 바로 저마루고 바로가 되는 거 안에 불어 배합킨 거로 소를 가져 바로 넣기도 말아니 바로 넣고 캐기하라니 배하고 용치에 다네 뭐 용치에 눈에 바로 쓰기하니 하라니 어 유비도 배합킨 거 배합킨 거 소가 뼈를 하네 피네 배합킨 거 당장에 뼈를 배합킨 배고 들어가 아니야로 뼈나래서 가리리 싶다네 까원치 마치니 까원미리 넣기라 주시지 마스루신 너 바불로 마시리 파운징가 우리가 칼에 CPN이래 창단이래 죄완이래 슈이드도 슈이구이 칼에 웬웬에 하나 칼에 검사리 시비로마 예인이네 브루텔이네 검사 에이르네 검사리 우사비로 뼈리자리 하고 지비로마 오 지선 브루가 원해네 하루가 피하고 용지해라 피하고 하루고 그냥 미국하고 아 저런 우리 천가 제자가 미국에 주라고 또 무슬림이 오죠, 치료. 무슬림이 치료도 안 되는 소. 무슬림이 겨울에 까다 튀기니라. 나를래 피하고 형제야, 맨 가로자로 뭐 튀기고 들어오. 합시다. 나다 튀기지 않고 그래. 너 피하의 깡지미가 뭐 모인에 들어왔지. 그럼 CY도 많이 모인에. 전화 비교하네 피하기 깡지미가. 모인에 왜? 조금 미안해하지. 모인 시작래? 피해서 모인. 무의식이라마 잡아주네 비서들 무의식이라마 색찬다주네 비서들 무의식이라마 이렇게 묘묘고 졸로하게 하라 또 그냥 멍이래 미안시 까우니 민라스가 무의냐 배 두르냐 너 뺐어 심피니래 하라 까우니 민라스 묘에가 막 무의냐 두르냐 너가지고 집으로 너가지마 심피니라 두르냐 지금 크립토 비하고 사람은 없이 뒤삼에 가로마 반에도 뒤삼입니다 나우성화 너 가지고 피하기로마 나하고 외피로시니 나하고 아골로시니 디아리 아르몬가 비니 호 뭐하봐 사랑해베 비니까 사랑해 비니니 에라 비루베 까우지로베 비오네 에리로 비니테 가마 사랑하 에리로 비니테 가마 피아네 위로와 이 답이 에이 하는 거 이해하듯이
ဖျားတဲ့ဘွေတော်လားမိပါခရစ်တော်ဘုရားကိုတော်မှာနော်ဖျားရဲ့သားတော်နော်ဖျားစင်စစ်လူစားတဲ့ခံရတဲ့ဖျားကြီးကိုတော်မှာသူကခါရဲလောကကြီးကိုပြပြီးတော့မှာအဲ့ဒီဟာကိုရောက်တော်လို့ရှိရင်ခရစ်တော်ဘုရားဟာတပည့်တော်နဲ့ပို့ပြီးတော့မှာဝေးတော်ဘူးကောင်းကြီးမိသားစုကဘွေတွေအတွက်နဲ့ခါပါအဲ့ဒီငွေကြောင့်ဖျားနဲ့ဝေးတော်နဲ့တောက်ဆက်ကောင်းစာတယ်ပြီးစာပြီးတော့ဖျားနဲ့ဝေးဝင်ဟုတ်လား ဘာလို့ကွာဖျားပေးတဲ့ကောင်းကြီးဖျားကင်စီကရရတဲ့အရာရေးကြည့်တယ်ဒါမှမဟုတ်ပြန်ကြည့်လို့ရှိရင်ဒီကပထမပိုင်းမှာတော့သူတွေစောကပိုင်းကိုရေးတယ်လူတွေစောကတဲ့ပိုင်းကိုရေးတယ်ရေးပြီးတော့မှပြန်သတိပေးလိုက်တာပါပြန်သတိပေးလာတာဟေရှာမနက်ဆက်ကနေပြီးတော့မှနက်ဆက်ရှင်နက်ဆက်ကိုကိုချိန်လိုက်လို့ရှိရင်သူကငါရဲ့ဖျားဘယ်လိုဖျားလဲဆိုတော့ဖျားကိုပြန်ပြီးတော့ဖျားကိုပြန်ပြီးတော့ဖျားကိုပြန်
ที่ปะไล่กันพี่รอมาแล้วซื้อมาไอ้พี่อ่ะเนี่ยเราอ่ะบลูปัตเตอร์เนี่ยสรุปเลยถูกมั้ยเนาะไอ้พี่อ่ะเนี่ยเราบลูปัตเตอร์เนี่ยเปล่าสรุปประถมใบมาတော့သူကสวรรค์เนี่ยเจ้าก็เปล่าไปได้ครับพญาก็เปล่าไปสิครับลุงเนี่ยสิแกอ้างเงี้ยฉีกไว้ในคําอ่ะตะคาเลยเจ้าเลยพญาได้มีลุงเนี่ยก็ฉีกอีกแล้วสิแกอ้างเงี้ยอ้างเงี้ยไปแล้วมาอ้างเงี้ยไปแล้วมาลงว่าပြန်မထနိုင်တော့တဲ့ချင်းကိုကိုတေချောင်းချက်တဲ့မျိုးရှိတယ်။ကိုကိုပဲချင်းတာ။ငါငါရဲ့အားနဲ့ချင်းငါမတက်ဘူး။ငါမတီးဘူး။ငါမသွားလို့ငါမလုပ်တတ်ဘူး။ဟာငါအားနဲ့ဟုတ်တယ်။ငါတကောကိုရဲကိုပဲကိုကိုရဲ့ပြောအားနဲ့ချင်းကိုကြည့်တယ်။ချက်ပါမယ်။တော့ငါတကောကိုရဲဆိုတာမျိုးရှိတယ်။ဟောတမျိုးကငါဆိုပြီးတော့မှအားငယ်ပြီးတော့မှငါဘလို့တကွေးငါတို့မိုင်းလို့ေးငါလည်းဝင်နေပါလေဆွေးဒါဝိတ်လေးကိုကြည့်အောင်ကိုလာရဲ့ကြည့်ရတာတော့ငယ်ပြေကျွန်တော်တို့အလုံးသိပြီလားဖြစ်မယ်ကိုလာရဲ့ကြည့်ရထားပြီးတော့မှချွေးချော်တယ်ငါ့ကိုတိုက်နေတဲ့လူဖိုက်ခဲ့မင်းတိုက်နေလို့ရှိရင်ငါတို့အကုန်လုံးမင်းတို့လက်မှာဂျုံကပ်ပဲအေးငါနေလို့ရှိရင်မင်းတို့အားလုံးငါတို့လက်မှာဂျုံကပ်တယောက်ချင်းတိုက်ပါစိတ်ခေါ်ကျမ်းစာပြန်ကြည့်တော့ကျမ်းစာပြန်ကြည့်တယ်ဒါရဆိုရင်ပထမဆုံးအားလုံးကကြောက်နေကြပြီလိတူလူပြောတဲ့စကားကိုရှုံးနေကြတယ်ဘာလို့ကြားရင်စိတ်ကလေးအလိုကြောက်လို့ကြားရင်ဘာလို့ကြောက်ရသလဲဘာလို့ကြောက်ရသလဲကိုလိုက်ကြာကမေကိုတော့ရှိထော်တော့ပါခါရစစ်ကြွန့်ကျင်တယ်သူ့မှာခိုင်ခါတဲ့ plan တွေသူကသူတောင်းပြတဲ့ပစ္စည်းတွေကတခါရအားရပါရသူတို့ကတို့ပြန်ကြည့်တဲ့ခါမှာนางกองนี่ลูกเลยเนาะล่ะโยชิโร่อภัยนี่ตั้วมามาโหตั้วไปแล้วที่คันจิโอซอลิลาตัวเนาะนางกองนี่ลูกเว้ยกระโดดบ้าเลยกระโดดปิสิเนี่ยเลยบ้ามากูกระโดดตรงเนี่ยหาเนี่ยเลยบ้ามากูฮ่าตูเจออกองเจอเลยจีจีอ้าเลยตะเนี่ยถ้วยจองก็เลยอะหยาจีงาก็တော့บ้าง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 าปะตะกูงาปะตีกูงาสรอกเนี่ยเว้ยหมยกๆขึ้นไปว่ะအဲ့တော့ဆက်တော့ဆက်တော့ဒါပေမဲ့ဒါဝိကတော့ challenge ရွေးတော့ပါလေဒါဝိကတော့ဘယ်လိုမြင်လဲဖျားအောင်မြင်တယ်လူကသူ့ကိုသူ့တွေမြင်ဘူးသူနဲ့မရှိဘူးသူနဲ့ရှိလဲပြတ်ချလိုက်ပဲသူကတွေ့ကြောင်မရှိဖြစ်ချင်တော့မရှိဘူးဒါပေမဲ့သူမြင်လိုက်တာကဘယ်လိုမြင်လဲဖျားဖျားကိုမြင်တယ်ဖျားတခင်ရဲ့လူမျိုးတော်ကိုစော်ကားတာဒီကောင်ကဘာကောင်လဲဖြစ်လာဟလာသူမြင်တာကဖျားကိုမြင်တယ်ဒါပေမဲ့ယူရလူတွေမြင်တိုင်းတယ်လေမြင်တယ်ကကိုကိုကူပဲမြင်နေတယ်အေးသူရဲ့အာဘယ်မှာရှိလဲဖျားမှာရှိတာဖျားကိုမြင်တာရှောင်းလူမျိုးကိုပြောတဲ့စကားပဲချက်ဆိုင်တာသူတွေကိုလာပြီးတော့ဖြစ်စီတယ်ဝက်ဝန်ခြေသေးတွေကိုခြေသေးတွေလည်းမှကဲတင်တော့ဖျားဖြစ်ပြီဒီဖိကြီးကိုရေပြားလေးစစ်ပခံတဲ့လူတွေထဲမှာကဲလေးကလေးရှောလူကဖျားသွားတယ်။သဘောတော့ရှောလူကဖျားသွားဆိုတော့ဟာငါတို့တော့ဘာတော့ဖျားအောင်ဘူးလေဒီကောင်တော့ရောအောင်ဘူးလေ။ကဲဒါဆိုရင်သွားဖျားနဲ့ခင်ပေါ့ရတော့လေ။မင်းဖျားနဲ့မင်းဆက်ပြီးတော့ဟာလုံပြီးတော့ဆိုတဲ့သဘောမျိုးနဲ့ဖျားနဲ့ခင်လာတဲ့ဖျားကိုပြင်လာတဲ့လူကတော့ဘယ်တော့မှမကြောက်ဘူး။တီမင်းကြီးရောမတော်ချိန်တဲ့လို့ရှောက်သွားတော့လေ။ဘယ်နေကိုမကြောက်ပါဘူး။ဟာဘာလို့လဲငါတော်တော့ငါတက်လို့လား။
네네. 자부가 고로이 아침에 두 시로 무디 피위 란단도 내 땅위로디 아침에 그 참나지 란단도 내 땅위로 란단스라가로 가래 내고 가래로 따보고 너 피하고 너 땅위로스라가 게임하고 하나 수완도 고래 기린 예수라 들을려 마시고 배양해 마시고 배양로 위에 루이 야구리 시바로 스부에고 키미로 마 면대지고 강야래 치는 아마 사람의 선도가 되게 시세가오네 시세가오네 얀두리 시바벨리에 스부에고 키미래고 비오래 배양고 용지대 눈짝가로 얀두리 시바벨리에 얀두리가 바바 말로내고 치명지고 강야 가고 봉만의 소리가 집에 집으로 오 도마 치사 심지어가 지사 가운데 간사리 카블루네 바로리 바바타리노 두바 피아리 치고 가야네 배야 치명으로 배두가 막아 배야 치명으로 하니 배두가 막 쏘자르비야 배야 치명으로 하니 배야킹 같이 다르니 아마 배야 케리 아 오브야 두 동피 머리 저래라 어 디말레 메슈 오자 호호 이샤야가 내 두 다른 별이라 팔로미로 안에리라네 민호가 꼭꼭꼭 비하면 드러내 나인이로만 지지해가마 민호가 밤만 보고 비워내라고 다음에 되기로 배들고 비워지야그래 배지하고 또 비워비싸비라 비워 비워들이 비워라 저런래를 가져야 아기를 가마 허블라 저를 아니야래 이제야래 비워래 누구에게야가 가을에 생피해 비워 가을에 생피해 다 생피해 생피해 비워마 그가 라우마 다 빠따이야 애들이 비워 공차로 대 그것도 잡잡 대부 공차로 얼마 보비사 어 빨리기야 어 보비로 걸어 이제 보비야 또 이런 거죠 뷰 그냥 소리 안 듣고 자고 이거 이제 공차로 소리 나 뭐라가 말해 주면 씨 너 내가 누가 왜 다음에 비약을 왜 드려 비약을 왜 드려 저러면 비약기가 로래 니마 별이야 두가 사실 마 별이야 타우라 별이 시미야 디도 비약기 비장 베로마 바티 디진 마모 아우비로 마 디진이 두고 바바들로 비하고 시미야 타우라 비약기 띠라 띠라 나우 별이야 바 띠라 로래 띠라 저러면 비약기 별로 비약기래 시미야 디도 무도 비약기래 아싸 아싸 อาเซียนเนี่ยดีๆเลยเปียอาเซียนเนี่ยดีๆเลยเปียอาเซียนเนี่ยดีๆรู้สิตูไนท์รอดดีไว้เลยจรเราไปดอมจรเราเลยอาเซียนเนี่ยดีกว่ามาเปียฮาเลลูยาตูดีทาวเวอร์ดีเลยเปียกันมาตูไนท์รอดดีรอจรเราเลยทาวเวอร์ดีเลยตูดีดีจิมาออลเลยกันมาจรเราเลยตูไนท์ดีอ่ะครับดีจิมาโกอ้าวโลกาโกออบิโลตัวเปียเลยจรเราเลยตูไนท์ดีอ่ะครับจรเราเลยโลกาโก เอาเนี่ยดาวก็เปลี่ยนแล้วนี่ชุดนี้ก็มาชุดนี้เอาสีไปกูแล้วก็เปลี่ยนแล้วก็มีหนูอยากเปลี่ยนกูมีหนูติ๊กซะรู้บ่ฮู้เปลี่ยนอะไรกันอาเซียนเนี่ยดีเหรอเปลี่ยนตีเลยสุราบิชิแล้วก็จอมัสเลียตุเตกานิมาตุเตกานิมาตัวเปลี่ยนเลยสุเตกานิมาน้องสาวจริงเปลี่ยนชาวดอสเซียนี่เปลี่ยนปีดาวสุเบชชูเอลบาตัวเปลี่ยนเลยสุเชียว นั่งสมาธิกันเนาะจอมเวสลีย์ที่เนาะจอมเวสลีย์ที่เราเป็นที่สุดสามรอบมาพิจารณาบทเรียนพิจารณาตัวเองพิจารณาจอมเวสลีย์ทุกที่กันนี้ที่เกี่ยวกับ the best of all God is with us อาการนี้ก็อาการสงสารเราเนี่ยดูพยายามกินชีวิตจิ๋มเอาไว้เสียเนี่ยที่เราพยายามจะเราเนี่ยดูชีวิตกันมาเสียเนี่ยจะเราดูที่เป็นกับที่บุกเข้ามาเนาะอาทิตย์ละ 대신에 두두수도 가디 대신 두두수도 가디 그래미시 크립토니 가디 대신에 타우라 대신 크립토 유지해루리야 띠도래 대신에 두피 띠진의 생피야 길룸에 두피 허리나 저놈이의 비약킹을 저놈 비약킹 저놈이의 비약킹하 벨로 비약킹을 아시에미에 띠도 무도 비약킹 용지로 두디 ตีลงโดเลอัตชะเลมิยุงจิเวอัตชะโนโดโรดิเตจินเนอะสิเมบิยากิโรเลมิซูเรจันโนเรบิยาคิโกจิเนเปียโนโดริยา
ဟုတ်တယ်နော်ပြီးလာပြီဟုတ်ပြီးရပြန်ကတည်းကျွန်တော်တို့အာမခံချက်ပေးတယ်ကျွန်တော်တို့ပြန်ကြံအာမခံချက်ပေးတယ်သူတို့ပြန်ကြံအာမခံချက်ပေးတယ်ဒုတိယချက်ကပါလဲဘုရားเจ้าကိုပြောတဲ့ခါမှာဒုတိယချက်ကပါလဲမြေကြီးဆွနေအောင်ဖန်ဆင်းတော်မူသောရှင်ဖြစ်တယ်ကျွန်တော်ဘုရားကဘုရားကိုဖန်ဆင်းတယ်လူကျွန်တော်လူသားလားဘုရားကဘုရားလားလူမဟုတ်ဘူး ဘုရားကိုပြန်ရအောင်ဖန်ဆင်းတော်အရှင်ယေကြီးဆိုလို့ပြောတာပါဘုရားသူမှာအစားရဖန်ဆင်းတာအဆုံးကြီးအကုန်လုံးဖန်ဆင်းခြင်းနဲ့ကိလို့တော်ရာတဲ့ဆိုခုမြရှင်ဘုရားကရဲ့ကျွန်တော်ဘုရားကအစီအမြတ်ဒီယောမကတည်းကဘုရားကိုဖန်ဆင်းတယ်အရာခက်တွေကိုဖန်ဆင်းတယ်အခြေကိုဖန်ဆင်းတယ်အကုန်လုံးဖန်ဆင်းတော်အရာသူနဲ့ခင်းတဲ့အရာ ရှင်ဆိုရပါမယ်အကုန်လုံးကသူ့ရဲ့ဘာပဲမရှိတဲ့ရာကိုရှိအောင်လုပ်ပေးတဲ့ဘုရားခင်ရှိတဲ့ရာကိုပုံပြကောင်းလုပ်ပေးတဲ့ဘုရားခင်ဒီနေ့ဘုရားခင်ရဲ့ကျွန်တော်တို့ရဲ့ဘုရားခင်ရဲ့ခြေလူလူဘုရားလို့ဒါပေမဲ့သူတွေနဲ့ဘာသာဟိုဘုရားလို့ပြောရခါမှာဘုရားလို့ပြောရခါမှာဟိုဟီလည်းမသုံးရှီလည်းမသုံးနော် the Lord's Prayer မှာအစာ Lord's Prayer မှာလည်းဆိုရှင် the Lord is my shepherd oh sorry father what in heaven ဆိုရခါမှာ who are in heaven လို့ကျွန်တော်မှတ်တူတယ်ဒါပေမဲ့အစာကသူတို့ပြောရတဲ့အော်ဂျင်နယ် of father which art in heaven ဒါဘီဂိုနေနေရှိတယ်ဒါပေမဲ့ဆိုရာကလူလို့ပြောဘူးဒီနေ့ဒီနေ့သုံးပါးပေါင်းတစုအကြောင်းနဲ့ပတ်သက်ပြီးတော့ကျွန်တော်ပြောရတယ်ဆိုတော့သုံးပါးပေါင်းတစုလို့ပြောတယ်နော် အဲ့တော့တနေ့ကျွန်တော်ဂျော်ဝစ်နက်ကျွန်တော်တိတ်ခင်တယ်သူလည်းဂျော်ဝစ်နက်ပါတကယ်ခေါင်းဆောင်တရားတော်လည်းခေါ်တာကောင်းတယ်ကျွန်တော်ဆိုကိုခရက်ခရက်ကိုမှုေမှုေပြီးတော့နောက်ပြီးတော့မှသူကကျွန်တော်ပြောလိုက်လို့ရှင်ဘယ်ချက်ပိတ်ပါသူကပြန်ပြောတယ်တကယ်တော်တယ်သူလည်းစကားပြောတယ်သူလည်းစကားပြောတဲ့အခါကျတော့ဘာပြောလဲဆိုတော့သူပြောတဲ့စကားအဖေနဲ့သားနဲ့တူပါမှာအဖေနဲ့သားနဲ့တူလားကျွန်တော
ဒီလိုပဲမင်းပြာလူလောက်ကိုပဲထားလိုက်လို့ရှိရင်ဟုတ်တယ်ပြည်သားတွေလူနေရာလောက်မှာပဲမင်းပြာကလူနေရာလောက်မှာပဲအစွမ်းရှိတယ်ဆိုလို့ရှိရင်ပြည်သားတွေဒါပေမဲ့ငါတို့ပြာကြီးဟာယူဖို့ပြာကိုပြာနေရာမှာထားပြီးတော့စဉ်းစားလိုက်ပြာကိုပြာနေရာမှာထားပြီးတော့စဉ်းစားလိုက်လို့ရှိရင်သူဒီ ยาคัดเด้งก็ตัดซะนะยาคัดเด้งก็ตัดซะนี่เนี่ยคริปโตดิมกะดิบุตมาเซลล์ตัวดุลุยะไม่เอาละกูบัวดิบุไม่เอาละบัวรอเพียงพยาโกพยาเนี่ยมาทําโรสนาโลชิพยาที่จะชิมะเชิงบ่มาจมรุดิบามาตัดเตียเอาชิตบ้าบ้าสุสรแล้วพยาเนี่ยก็ตุ้บเบกะตุ้บเบกะตัดซะเนี่ยบ่มาจมรุดิบุบ่ยาเอ้อจรุดิก็กาวกิตมาซุกาวกิมาไบงะสนซาเม ตรัวว่าตรัวไปกันซ้ําๆจริงๆตรัวก็ลูลูสนะไล่ลูตรัวสนะอกชุบกว่าวะรู้ชื่อเอ้าหายาตกเนาะยอมเจ้ายอมเจ้าเนี่ยมาทําไม่มากกว่าไม่มาเนี่ยทําชอบเจ้าเนี่ยไม่มาดุๆเว้ยสมมุติว่าไม่มาเนี่ยไม่มาเลยเว้ยยอมเจ้าเนี่ยไม่มาดุๆเว้ยสมมุติว่าอกชุบกูเนาะทีนี้อ่ะตู้หาเนี่ยตู้ชื่อพยาธิกันพาเซดาบิดาพยาธิกันอสิเซดาโกกูเนี่ยตะโบเนี่ยกูช่างมาๆ เชลีมเรามาลุกไล่ได้คําว่าลูเรียกพยาโกชุบบ่ออกไปแล้วพยาโกอย่างว่าชุบบ่ออกไปก็สมมุติดกกันทีนี้พยาเนี่ยเราบ่รู้ตัวเราอยากทําให้กูลูโกลูโลสร้างผู้อ๋อตริษังโกตริษังโกสร้างผู้กางกินมาสมัยกางกินมาเป็นสร้างผู้พยาสุเลยพยาเนี่ยมาท้าพี่รอสร้างผู้เลยเอ้าล่ะสิจริงๆสิ အဲ့လိုမှမစနာလို့ရှိရင်အကုန်လုံးရှိဘူး။တော်ပြီ။ဘောကောင်းကင်မှာလည်းလူတွေရှက်နေကြတာဆက်တဲ့ကတော့လူတွေကလည်းဒုက္ခရောက်ဖြစ်နေကြတယ်။ဘုရားလည်းမြားပါလေ။ဒီနေ့ကျွန်တော်တို့လူသားတွေရတယ်ပဲကိုယ်တည်းနဲ့ကိုယ်နေတတ်ဘူး။တော့ဘုရားကိုလည်းဘုရားနေမှာထားပြီးတော့မှစဉ်းစားတတ်ဘူး။အဲ့ဒီဘုရားကဟာယူမဟုတ်ဘူးမြေကြီးဆိုတဲ့အောင်ဖန်ဆင်းတော့အရှင်ဖြစ်ကြောင်းတောင်းတရား။
저를 피하는 게 아니라 그래서 야, 호빈아, 루네 도와주시네. 루 모브 저를 피하는 게니? 강인이 예지고 판신동부도 시비네. 마사지 나고 마사지 정보를 야발해. 그럼 루 모브 치네. 루 해라. 나가 마사지 야발해. 강인이 예지고 판신동부도 신시가 정말 피하는 게 루 모브. 모이라는 게 너? 비아기니 루사디오 카리로 다음에 둘이 까오기니 미지고 반순해 반순진해 두의 반순진한 백기무 밤아기 까오기니까 제가 제가 발표를 했었지 칠레 너 저놈은 칠레도시 뭐로 무지 빈만로 무지무시 세리 먹고내도 냠니 피해서 무자고 이거 띠도 못띠미 자고도 뭐더라 뭐부 빈만더라 빈바부 그냥도하 세계공가 막고 남을내고 티비 저를 배양을 묘래 저를 깨달아야 저만의 가방에 가면 저만 묘래 리벤이고 찌개 가면 묘래 컴퓨터 리고 스나비에 가면 묘래 아 니구 리고 지수지야 너하고 애플은 뭐래 애플은 우산 뭐래 누구 지수지야 너하고 손 마셔 자기 지수지야 발로래 니하니고 저를 난리라 난리 메시아 떠들이 到时候谁让我心想我把你不能够看得出来就让我们心想不通都在那动作动力培养经验将我心想开心培养将我就让我心想开心不代表就让我培养你那种心想心想吧心想我拿来吧呗有没有水呢什么呀公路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 
로 이야기해. 예수가 아니래. 컴퓨터에서 얼마처럼 보면 비유. 배안께서 보수. 배로 비내네. 디 아까탈리시에 빈냐리네. 치미알라네 배안께고 저를 글로마 선사를 내미야네. 배안께 잡고 잡고. 배안께가 저를 고로 가서 루비에 루비 저를 내가 제주로 치미야. 다블리시 볼가 비래 야야마. 야야마 제주로 고 치마고 그래 말래. 뚜니엔도와 가오기님이 고아들로 고아하죠. 근데 저를 띠야마가 뒤로 피하고 저를 야라. 피야마 왜 저를 고아하죠? 피야마 왜 저를? 근데 저를 고아 아시. 다블리시 몰라라 비오래 말해. 아디 고아 내생가 고아 내비에다. While I'm weak, I'm strong. 아무 시로부 수레 제자가 피야베 고 슬랑깽에 고 아무다. 아, 지소 피부하래. 디네 저러리에다 디피아고 야르게 디로피아고 야시나 지소로 치모세 디로피아고 띠네가 지소시 지소로 치모세 저러리 찬사 앞에 저러피아고 디아래 지소로 아디에 루에 냐시 디로에 루에 냐시 피아가 세 세리루 어, 소리 사랑아 세리루에 스마일에 가미야 루에 나가네 루에 냐시 원해제 코레 트루 표비에요 장사가 비오니까 루피아가 뒤로 피아가 저러고 모레 감시 비만의 감시 세이브고는 이런 비데 저러고 지니 배약기니 모두 들어와 공하고 비네 비야 넌도 들어와 손님이 비서 먹고 비네 그날로 새끼가 도와내 비야 이거 너 들어와 공하네 비네 저러고 모르시 들어와 공하네 저러고 비네 저러고 피네만 니르시 그대만 원내 지구에 막히리 너그러 마 저러고 막 빼게 도와로 매 그래서 요바오라서 막 그래도 비야 예 뉴단에 받으러 이래가 말 교회에서 가르치는 보자 아주 내생 동네에서 가라 루다리야 아주 내생 가봐 비야기 뚜구 뚜예 너가 오줘 알고 저 그런 피드에 가르치는 아주 내생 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 아니 이치기 말이 아니 이치기 말이 마사베 치피 루비오로디 모의 비만을 넘겨야 이니 그러나 비오리 어? 루비오 예비치가 아무시가 서비시가 시에 루비오리 산식 제수로 왜 비야가 바로시 뭐? 에라 되네 에라 되네 내들이 비야 바로시 보고 산식으로 에라 비오리 찾아 루비오로디 에이 아시대 두개리 아 예치게 도돌레베 보브로 아시대 두개로 그래
Yargı go, miyolun da dünya di, şüvili yok edo. No, eagles, ala şüvili yo. Yuvarlı şüvili yo, böyle dami tala şüvili yo. No, lin yok edo. Ale bir yok edo. Suraga. Suraga. Turuha. Pelo çiğne miyuma be hlain ili tanen ya. Turuha hlain tema be sinir. Lili tema be sinir. Lili bu meliye sivro duvarın bir. A kekendi meliye. A kwen yiyici duvarın. Dukkasure suwa ba desu rechi ni dibili tru do ga a chou phit bo twe li thamila di le yong ni chwe le yong so cha le chi le ga le ya po than lo shi ai than ne le ma ba tu ma ba li yee si la pai ba la la ni is is si wa la tu ni wa si ga ma si ya si ya si ya di na do di ya la la ni si la ro di di ke to ga to ma ba pi Sono detto poi già è già devi la cuore. Oh. Dai, il mio sgato che c'è proprio poi sgato mia. Sono di me piano da tuo go. Cambi bene che va. E anche ne tuci del mio ru. Lunghe sono a te va. Te devo ma è puoi te. No? Ho mi da. Ho mi da tu ma ve, c'ha sa più le ga. Ho mi da. Hola. More than concrete. Ho mi da. Ho mi da tu. Dai, io ma ora fatto questa gara. Ti ci sei. 아우미드가 아우미도도 피야. 루게리 테 루게리 말에 야기 거 말아 이거 막 테드가 테 보테 거. 너 신비다 테 보 신비 노래. 아우미드가 아우미도도 미야 피야 레 뜻다. 피야기 피리 로 저로 피. 다음으로 변치 레 가마 디디 저로리 에 뜻다. 아 이렇게 개리 시마. 유다미야 베롬 수 수네 가운데 드웨니 레 다로 인나 장고 저로 받지 뛰 마. 또 무슨 现在开始的，现在开始的，好了，现在开始的，过来看，啊，从一定的开始，这个开始，一定的开始，喏，输的开始的，偏接的，今天培养给，今天发生下来罗干嘛，啥人嘛那个人都偏接的干嘛，输的干嘛，别人都不愿意讲，想不一样，都做了的，输的，阿刚都做了的，不嘛，第一都看家人嘛，第一看家人嘛。 그쪽으로 샷하래 두디야 봐. 배양킹은 묘린도 두 소라. 배양킹은 아구래 두디야. 디디 아빠마 아우미소와 다시 말했죠. 디디 치도 니구마로 그쪽으로 용도 캐캐네 가려우 끼노메로 묘우쳤다. 용도로가 보러 가래 도카 캐캐 그쪽장 가메 다음에 이제 봐봐 이제 찾아보러 가 Thank God for the mountains, thank God for the valley, thank God for the storm he brought me through. 对吧？当面跟你接触的嘛，看看你道路没事，接触的嘛，看看你结婚了，信了，接触的嘛，看看你后来蒙带了，信了，接触的嘛。 If you never had a problem, you would know that God could solve it. You will never know what God could do. 别在那么虚无，别在那个偏心偏见的说嘞，对吧？我有几千家，奥秘真言嘞，说嘞呗，就那地了。 好，啊，身边的男女嘛，不要给用几斤的，不要给用几斤啊，对不？你都看那看嘛，不要给用几斤啊，哦，用几斤？偏来看，不要用几斤，不要，不要看。不要我阿哥来打不好，不要几斤来说。你这个地方，这边地方要干的，不要给我，哦，这可以了，对吧？这不拿来洗嘛不？还没吃肉啊？ 주차업 이하고 수혜비에서 관찰을 가봐 培养的就在学校里干嘛地铁高点他不要的喏除了那边全部啊嘛除了那边对面那个嘛你那里培养不培养不了这么多哎你培养不下来的对呀今天你就训练不给路奥运这个奥运都不行了走路你接受不起我们不行了好小个比呢 야시 오늘 나 자고 있네. 쇼미비네.
ဒီနေ့ကျွန်တော်ကဒုရပိယကလူဘုံတခါလေသူကခုံချတော့ပဲသူလည်းဟုတ်ဘူးเนาะအရုပ်ကတော့အားပေးမယ်ခဲ့တယ်မယ်အရှိဖြစ်ဒီပိယကကျွန်တော်တူရှိတယ်ဆိုတော့ပိယဒီနေ့ကျွန်တော်မိတ်ဆက်ပေးမယ်လို့ပြောရင်ကျွန်တော်ကကျွန်တော်လည်းမိတ်ဆက်စရာကောင်းပါဘူးဟုတ်လားเนาะဘုရားကမိတ်ဆက်ပေးစရာကောင်းဘူးပိယကိုပဲမိတ်ဆက်ပေးဖို့ကောင်းဆုံးဖြစ် ဒီနေ့ကျွန်တော်တို့ရပြီးလို့ရှိရင်ဘာလဲပြရတယ်မိတ်ဆက်ပေးတယ်ပြရတယ်မိတ်ဆက်ပေးတယ်ခရစ်တော်နဲ့မိတ်ဆက်ပေးတယ်ဒါပဲကျွန်တော်ပြောပြတာဟုတ်ပြီနော်ကျွန်တော်ရပြရတယ်ဒီနေ့ကျွန်တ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 ော်ကျွန်တော်ရပ
띵고 비유에 아주 하는 거에 비하 주로는 가는 요즘으로 뚜베카 가는 법은 뚜베카 이야 어? 세계말도 책 매우 많이 표보라고 표비로 썼었다면 그런 가로내 두시도 비하기 기대서 모두 두입이 많아서 독하게 그만 마사를 비하시겠죠 비하기 주로는 두시겠죠 가까운 거리 가까운 거리 전에 말도 안 좋게 이도 안돼 담대자 담대 담보 기생 다음에 전에 전에 비야 담대 또 어떻게 그러면 스테미나시 카민시 콜라 콜라로 들어오면 빛이 전에 말도 되게 기대되게 담보 때때가서 담보 때때가 그 트웨브로 스웨코라는 시 그러니까 마카 소잉을 존으로 남겨요 존! 트리타노! 미에 피우 미카이다! 마술네! 피우카이다! 그런데 존은 남겨요 하! 나 피우 마카이다! 무! 라고 소잉을 말해 마카 헤이 마우부 마우부 미에 피우 미카이다! 그래서 소잉을 남겨요 하면 조나가 포기하고 그래요. 오래됐어. 나 비우가 가이다. 나 비야 나우 가이다래. 나는 이제 내가 막아. 어디서? 어, 나서게. 후가. 이제 저희에 그다음 비야가 무슨 말 또 찍어야 됐어. 또 비야다고, 너? 그러면 이제 한자로 비야가 지금 누르지마. 수비원이다가 나한테 들었는데 두시에 되는구 무슨? 인도고 피임 사수라 뚜베가 저를 로지로 뚜고 엘로기나 먹고 어? 저를 위해 wish 어? 저를 위해 사다 먹고 뚜베가 빼래 그리로네 뚜베가 빼라이제 주 저를 위해 주시고 있다고 뚜베가 빼라이제 어라 어디야 다음에 야가 저를 위해 두시에 뚜고 아구를 봅니다 뚜고 아구를 봐 저를 위해 만만해 저를 위해 그걸 봐 그래 저 비하베 비하베 구로베 구로바 구로베 아 이거 저 이거 됐습니다 편히 아르도 까우기 비바지 누시네 비하베 아르네 아투 시험 시험 이렇게 할렐루야 이만우엘아 저 누가 오고 이만우엘이 몇 일이야 일이야 이비로 누이마 말아 먹고 말아 말아 말해 말해 좀 그래요 이만우엘아 가미 이제 이만우엘아 소라 이만우엘 누구비 수다 그래 예수로 니 집마마리 그러시 두시 세 장에 두 아니 뛰고 무슨 뛰고 피우면 차로 변해 그리로 변해 두 그러시고 용수로도 변하고